བོད་མི་ས་ཡ་དྲུག་གི་ནང་ནས་ཆེས་ཕུལ་བྱུང་གི་མི་སྣ་ཅིག་འདེམས་ན་པཎ་ཆེན་བཅུ་པ་ཆོས་ཀྱི་རྒྱལ་མཚན་རེད་བ། ད་དེ་འདྲ་ནང་ན་ཕལ་ཆེར་ཡོད་ནི་མ་རེད། ཁོང་རང་གི་སྐུ་སྲོག་བཏང་འཇོག་དགོས་ནི་ཡིན་ན་བོད་ཀྱི་ཤེས་རིག་ལོངས་སྤྱོད་ཀྱི་ཆེད་དུ་སྐུ་སྲོག་ཡང་བཏང་འཇོག་ཐུབ་པ། དེ་འདྲ་གི་ད་སྤོབས་པ་ཡོད་པ། དེ་འདྲ་གི་སྙིང་སྟོབས་ཡོད་པ་དེ་རེད། དེ་ལྟ་བུའི་སྙིང་སྟོབས་དང་དེ་ལྟ་བུའི་སྤོབས་པ་དེ་གླེན་པ་ཨུ་ཚུགས་ཀྱི་བྱེད་སྟངས་ཟིག་མ་ཡིན་པའི། ཤེས་བྱའི་ཉིང་བཅུད་ཅིག་དང་ཡང་ན་འགྲོ་བ་སེམས་ཅན་ཐམས་ཅད་ཀྱི་ཕན་བདེ་སྒྲུབ་པའི་ཆ་རྐྱེན་དམ་པ་ཞིག་གི་ཆེད་དུ་དེ་ལྟ་བུའི་སྙིང་སྟོབས་སྐྱེ་གི་ཡོད། དེ་གོ་སོང་ན་ད་ཁྱེད་རྣམ་པས་ཡག་པོ་གོ་གི་རེད། དེ་མ་གོ་ན་མང་བོ་ཟིག་གོ་རྒྱུ་མ་རེད། དེ་ལས་ལྡོག་སྟེ་ཟེར་རྒྱུ་ད་ཟ་མ་ཟ་ཐབས་ཙམ་ཟིག་འཚོ་བ་རོལ་ཐབས་ཙམ་ཟིག་གི་ཆེད་དུ་འདང་བརྒྱབ་ན། ད་བོད་སྐད་མེད་ན་ར་ཆོག་ཆོག་གི་ཡོད་རྒྱུ་རེད། རེད། ད་ནི་བོད་མི་ཟིག་ད་ནི་བོད་མི་ཟིག་ཡིན་དུས་བོད་མིའི་བྲོ་བ་བྲོ་རྒྱུ་ད། བོད་མིའི་ཁུར་གི་ཁྱད་ཆོས་ཡོད་རྒྱུ་ད། བོད་མིའི་སྙིང་ཁམས་ཡོད་རྒྱུ་ད། བོད་མིའི་སེམས་ཁམས་ཡོད་རྒྱུ་དེ་ངས་བལྟས་ནས་ན་ཧ་ལས་པའི་གལ་ཆེན་པོ་རེད། དེ་མེད་སོང་ནི་ཡིན་ན་ད་ཁྱོད་མི་རིགས་གང་ཡིན་ཟེར་དགོས་ན། ང་མི་རིགས་འདི་ཡིན་ཟེར་རྒྱུ་དེ་ཟེར་མ་སྤོབས་སྤོབས་འདྲ་ཅིག་ཨེ་རེད་གོ་ཨེ་མ་རེད་གོ་ཟེར། ང་དེ་ལྟ་བུའི་ལྟ་ཚུལ་ཡོད་ཟེར། དེ་འདྲ་ཡིན་དུས་རྣམ་པ་ཚང་མ་གི་ངར་ཆེ་གི་ཕྱིན་ཆད་བོད་མི་རྩ་ཡ་ཟིག་བོད་མི་ཚད་ལྡན་ཟིག་ར། བོད་ཀྱི་དྲི་མ། བོད་ཀྱི་དྲི་མ་བོ་ཚི་དྲེག་ཙམ་ཟིག་མ་ཡིན་པའི་ཟེར་རྒྱུ་ར། བོད་ཀྱི་དྲི་མ་བོ་ལུག་ཤ་དང་ཟོག་ཤ་ཙམ་ཟིག་མ་ཡིན་པའི། རྩམ་པ་ཡང་མ་ཡིན་པའི་ཟེར་རྒྱུ་ར། དེ་ལས་ཧན་ཆོད་གི་གཞན་ན་མེད་པའི་ཤེས་བྱ་དང་རིག་གནས་ཀྱི་དྲི་མ་ཟིག་དེ་ལྟ་བུའི་ཤེས་བྱ་ལ་རིག་གནས་ཀྱི་དགའ་ཞེན་གྱི་བག་ཆགས་ཀྱི་དྲི་མ་ཟིག་བྲོ་ན། ད་ཁྱོད་བོད་མི་རེད། ཁྱོད་ང་བོད་ཡིན་ཟེར་ན་ཆོག་གོ་ཟེར། དེ་མིན་ན་ང་ཅང་པོ་ཁོས་ད་ར་མི་ལེན་གི་ཟེར། ཁྱོད་བོད་ཡིན་ཁོ་ན་ཐང་། གཞི་ཐང་ཁྱོད་བཟང་ཁོ་ན་ཐང་། ད་ཧ་མ་གོ་རེད། ང་ཅག་གིས་ང་ཅག་ཅང་པོ་མ་ཤེས་ནི་ར།